လူစီရောကကြင်နီယနကလံကုလမကငရငါစတံတမ္နန္တံ TNL ပေဒီလိုက်ဝီသူဤခရမျိုးတံဥပယအာကုပူဤပကွာတပ်စရောဘရန်ဇံယံကုန္ဒံအင်္ဂလာစီအရာမုံယောရာမုံယောတင်တပ်စရောဘရန်ကေတွယ်ဟောသူဤခရမျိုးတံကနိုင်နံရန်စဘရန်ရောကေကေအားစငိုင်းဖွန်ဒန်တမ္နန္တံ TNL ဂျီဟောက်ကကြွယ်ပေဒီလိုက်ဝီကေဥပယအာကုပူဤယောเป็นเบดีไลวีครีมิวตังเคอุปยาอากือปุอีเกดินต่อปุกวนเดหูเกี้ยงอาสาดนิมโนอากืออีกวนิบันเดเกือพันอีกาเกอีฮะติมเกืออาอีกระจูกระบงอุปยาอากือปุอีอสังไงดินครุมสึกบรานสึกเราบรานเกตึงตับจังยางตุยฮาครีมิวตังเดเกหูวังปนอสึกประตังจูกอบายดินตำนานดังดีเอ็นเอลีจีฮากระจอยไลลีเกကနားတမ်နန်ဒန်တီအန်လီနောင်အပွန်ဒီကကြွိုင်လိုက်လီကေဒွန်းစစ်ပရန်ရော့တေကကြွိုင်တေကဒါစစ်ရော့ပရန်တပ်ချောင်ယန်ဂေဒါထမင်းပင်ဟောက်ပလေးဒါန်ဝဲကူပုန်လီအိုအင်္ဂလာစီအရာမုံယောခရမြူတန်ဂေရော့ကချင်နီအပွန်ဒီပနောပညာကွိုင်တာကတိကရီဘိုင်ခရမြူအီဟာကွိုင်ကွိုင်မူဖုန်အီပါလန်နန်ဂေနင်းတွေဟောက်ကတွေဟောက်ဂေရန်စစ်ပိုင်နီအို